ཡ་ཇུ་ལེ་ཚང་མ་ལ། ང་བཀྲ་ཤིས་རིག་འཛིན་འགྲུབ་ཡིན་ཡུ་ཊུབ་པར། ཏེ་ནེ་ངའི་ཕྱོགས་ནེ་ཏེ་ནེ་ལ་དྭགས་སི་ཕྱི་ནང་མཐུན་འབྲེལ་ཚང་མ་ལ་ལོ་སོ་མ་ལ་བཀྲ་ཤིས་ཤིག་བཀྲ་ཤིས་བདེ་ལེགས། ལ་དྭགས་པོ་སྔན་མ་ག་ཟུག་ཤིག་ཡོད་པིན་དོ་ཙོགས་པོ་ཡོང་ཆ་ཅེས་ནི་ད་ལོའི་ལོའི་ནང་ཕར་ན་ཡང་འགོ་ཟུག་སེ་བདེ་མོ་སྐྱིད་པོ་ཤན་ཏི་པིས་ཕུལ་མ་ན་ལ་དྭགས་པོ་ལ་སྔན་ན་ལ་དྭགས་ག་ཟུག་ཡོད་པིན་ཏེ་ན་ཙོགས་ལ་མ་ན་ཤན་ཏི་ལུས་ཤིག་ཟེར་རེ་སྨོན་ལམ་དང་མཉམ་པོ་ང་བཀྲ་ཤིས་འཛིན་ཕྱོགས་ནེ་ཏེ་ནེ་བཀྲ་ཤིས་བདེ་ལེགས། ལོ་སོ་མ་ཡོང་ཆ་ཅེས་ནི་ལོ་སོ་མ་ད་ལོའི་ལོ་མ་སྐྱིད་པོ་དགའ་མོ་ཡོང་པའི་རེ་བ་དང་མཉམ་པོ་ཏེ་ནེ་ངའི་ཡུ་ཊུབ་ཅེ་ནལ་གཟིགས་མཁན་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཡ་ཏེ་ནེ་ལ་དྭགས་སི་ཕྱི་ནང་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཡ་ལ་དྭགས་སི་དབུ་སྐྱོང་ཏེ་ནེ་ཕྱག་ལས་མཛད་མཁན་ཚང་མ་ཌི་པཱརޓ་མེནཊ་ཚང་མའི་ཕྱག་ལས་མཛད་མཁན་ཚང་མ་བཀྲ་ཤིས་བདེ་ལེགས། ཡོན་ཏན་ལས་ཁུངས་སི་དཔོན་པོའང་བཀྲ་ཤིས་བདེ་ལེགས། རྒྱལ་ཁབ་ས་ཆ་སི་དཔོན་པོའང་བཀྲ་ཤིས་བདེ་ལེགས། ཏེ་ནེ་ཙོགས་ལ་ཌི་པཱརޓ་མེནཊ་ཨེག་རི་ཀལ་ཅར་ཧོར་ཊི་ཀལ་ཅར་མ་ཙམ་ཞིག་ལ་དྭགས་སི་ཌི་པཱརޓ་མེནཊ་ཚང་མ་ལེད་ཝེད་བི་ཇིལ་བི་ཇིལ་ཅི་ཚང་མ་ཕོན་ཀ་ནེག་ཊི་བི་ཊི་མཛད་མཁན་ཏེ་ན་ཕྱག་ལས་མཛད་མཁན་ཅི་ཚང་མའི་མ་ན་ཉེ་ཞ་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཡོང་ཆ་ཅེས་ནི་ལོ་སྐྱིད་པོ་དང་དགའ་མོ་ན་མཉམ་པོ་བུད་ནེ་ཚེམ་པའི་རེ་བ་ཡིན། མཉམ་པོ་མཉམ་པོ་ཏེ་ནེ་ང་ཏང་ད་ལ་དྭགས་སི་སློབ་ཕྲུག་ཕྱི་པ་ཡིན་འགྲོ་ནང་པ་ཡིན་འགྲོ་མ་ཤི་ཀ་པ་ཡིན་འགྲོ་ག་ཟུག་ཞིག་ཆོས་ལུགས་ཅིག་ཡིན་ནང་ཕྱི་རྒྱལ་ལ་ཡོད་འགྲོ་ཡ་ལྡི་ལི་ཡོད་འགྲོ་བམ་བེ་ཡོད་འགྲོ་ཀལ་ཀ་ཏ་ཡོད་འགྲོ་ཡ་ཇམ་མུ་སི་རི་ན་གར་ག་རུ་ཡོད་ནང་ཕྱི་རྒྱལ་ལི་ཀོ་ནེ་ཀོ་ནེ་ག་རུ་ཡོད་ནང་ཉེ་ཞ་ཚང་མ་ལོ་སོ་མ་བཀྲ་ཤིས་ཤིག་རྒྱུ་ལག་ཤེས་དགའ་བའི་རྟེན་འབྲེལ་ལས་སྐྱིད་པའི་ཉི་མ་ཤར་ཅིག་ཟེར་ང་བཀྲ་ཤིས་འཛིན་ཡུ་ཊུབ་པའི་ཕྱོགས་ནེ་བཀྲ་ཤིས་བདེ་ལེགས་ཞུས། ལོ་ཡོང་ཆ་ཅེས་ལོ་མ་ཤན་ཏི་ནང་སྐྱིད་པོ་ཡོང་པའི་རེ་བ་དང་མཉམ་པོ་བཀྲ་ཤིས་བདེ་ལེགས་ཞུས། ཇུ་ལེ་ཐུགས་རྗེ་ཆེ། ཉེ་ཞ་ཏེ་ཡང་ནོར་བ་འཁྲུལ་པ་ཡོད་ན་ཏེ་ནེ་ང་དགོངས་པ་སལ་ལ་མཛད། ཏེ་ནེ་ཡུ་ཊུབ་ཅོ་ཆ་ཅེས་མག་སད་པོ་ཅི་ཡིན་ཟེར་ན་ད་ཡོང་ཆ་ཅེས་ནི་ལོ་སྐྱིད་པོ་ཡོང་ཟེར་བའི་རེ་བ་དང་མཉམ་པོ་ང་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཆ་ལ་འདི་ཀའི་འགྲུབ་ཡིན་ལ་ང་རེ་ཕ་ཡུལ་ན་ཞུ་སེ་ཡིན། འདིའུ་ང་ཞེ་ཕ་ཡུལ་ལི་འགྲུབ་ཡིན་སི་འགྲུབ་ཡིན་ཡུལ་ལི་ཡུལ་པོ་ནོག་ཕ་ཡུལ་ལི་ནོག་ང་རང་སྐྱེ་སའི་ཡུལ་པོ་ནོག་ཡུལ་ཏེ་ནེ་ག་ཟུག་རང་རང་ཡུལ་ཕ་ཡུལ་པོ་ཁ་ཡོང་མཁན་ཅིག་འགྲོ་སྔོན་པོ་འགྲོ་རྩྭ་ཁ་ཅན་ཡོད་འགྲོ་རྩྭ་ཁ་མེད་མཁན་ཡོད་འགྲོ་དལ་དལ་ཡོད་འགྲོ་ག་ཟུག་ཅི་ཆ་ཡོད་འགྲོ་ག་ཟུག་ཤོད་ན་རང་ཡུལ་པོ་མ་སྐྱིད་པོ་ནོག་ཡ་ལེ། དེ་ཕི་ཡ་ཏེ་ནེ་ང་བཀྲ་ཤིས་འཛིན་ཡུ་ཊུབ་པའི་ཕྱོགས་ནེ་ང་རི་ཕ་ཡུལ་མི་མང་ཚང་མ་བཀྲ་ཤིས་བདེ་ལེགས། ཡོང་ཆ་ཅེས་ལོ་མ་སྐྱིད་པོ་དང་མཉམ་པོ་ཏེ་ནེ་ང་ཅང་དགེ་རྒན་ཀུན་རྩ་བའི་སྒོ་དོམ་འདུག་དགེ་རྒན་ཀུན་ཕུན་སུམ་ཚོགས་པ་ས་ལེན་མཚམས་ཚེ་ཡུ་ཊི་ལ་དྭགས་ལའང་རུ་སྐད་བཞིན་ཉེ་ཞ་ཐུགས་བསམ་ས་ལེ། ཡོན་ཏན་ལས་ཁུངས་སི་དཔོན་པོ་ཀུན་ནི་ཐུགས་བསམ་ས་ལེ། ང་ཅ་ཕོ་ཀོས་པོ་ང་ཅ་ཡོན་ཏན་པོ་རྩ་བའི་སྒོ་དོམ་རུ་དགེ་རྒན་ཀུན་ཚང་འགྲིག་ས་ན་བཀའ་དྲིན་ཆེ་ཐུགས་རྗེ་ཆེ་ཞུས། ཏེ་ནེ་ལོ་སོ་མ་བཀྲ་ཤིས་བདེ་ལེགས་པོ་ཞུས་ན་ཉེ་ཞ་མ་རིག་ས་ལ་ཚེ་ཚེ་རེ་བ་དང་མཉམ་པོ་ཞུས་ཟིན། མ་ཡང་ནོར་འཁྲུལ་ཡོད་ན་ཏེ་ང་དགོངས་པ་སལ་ལ་མཛད། ཏེ་ནེ་གཟིགས་ས་མཛད། ད་ཉེ་ཞ་ཏེ་ནེ་ངའི་ཡུ་ཊུབ་ཅེ་ནལ་གཟིགས་མཁན་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཉེ་ཞ་སབ་སི་ཀ་རབ་མཛད་མཁན་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། རྒན་པ་གཞོན་པ་ཉེ་ཞ་ག་ཟུག་ཞིག་ཧིན་དུ་སྟན་ནི་ཀོ་ནེ་ཀོ་ནེ་ཡོད་མཁན་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཐུགས་རྗེ་ཆེ། ཡ་ཇུ་ལེ། ཏེ་ནེ་ཡང་བསྐྱར་ཞུས། ཏེ་ནེ་ང་ཞི་འགྲུབ་གླིང་འགྲུབ་གླིང་སི་ལམ་རྒྱ་ལམ་ས་བཟང་སི་དཔོན་པོ་ཨེག་སེན་སབ་ཁ་ཚེ་ཨེག་སེན་སབ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ཏེ་ནེ་ཅིཕ་ཨིན་ཇི་ནར་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ཁྲེ་ཀེ་དར་དཔོན་ན་ཞང་བསམ་འཕེལ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས། རུམ་ཆུང་ཀང་ཅུག་སབ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས། ཁ་ཚེ་པ་ཞང་རྒྱ་མཚོ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས། ཀོང་ཀ་ནོར་བུ་ཚེ་དབང་ནོར་བུ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ཧ་ནུ་པ་རྡོ་རྗེ་སབ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ང་ཞུ་ཆ་ནོར་པ་འདི་རིང་ཏེ་ནེ་ཁ་ཚེ་པ་གྲོང་དཔོན་ཀྲུང་གྲུབ་ཟེར་ཁོང་ངང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ཉེ་ཞ་ཀུན་ནི་ཕྱག་ལས་གཟིགས། ཉེ་ཞ་ཀུན་ནི་ང་ཞེ་བར་མི་ལ་ཀུན་ན་ལམ་བཅོན། མེན་ཏོག་ལ་མོ་ཀུན་ནི་ལམ་ཀུན་བཅོན་ཡ་ལེ། ཏེ་ནེ་ང་སང་ཙ་པིག་རིག་བར་ཁག་བར་ར་རེ་བར་བར་ཙི་འགྲོ་ཡང་མ་ན་ཙ་པིག་རི་ལ་རེ་ཆ་ཙ་ན་ཟིའུ་ཟི་ཟེར་ཁག་ཏོ། ད་ང་ན་བཀྲ་ཤིས་བདེ་ལེགས་པོ་ཞུས། ཏེ་ཉེ་ཞ་ཡང་བར་ར་རེ་ཟེར་ཁག་ང་སང་ནོར་འཁྲུལ་སོང་ཟེར་འགྲོ་ཏེ་ཏེ་ནེ་ང་སོ་རི་ཟེར་ཏེ་ཡ་ལེ། ཏེ་ནེ་ཉེ་ཞ་ཚང་མ་ཙམ་ཞིག་ལ་དྭགས་ལ་ཁྲེ་ཀེ་དར་ཡོད། ཉེ་ཞ་ཚང་མ་ཏེ་ཡོང་ཆ་ཅེས་ནི་ལོ་ཀུན་ནི་ནང་ཉེ་ཞ་ཕུན་སུམ་ཚོགས་ཤིག་བཀྲ་ཤིས་བདེ་ལེགས་ཡོང་ཞིག་ཟེར་རེ། ང་བཀྲ་ཤིས་ཡིན་ཟེར་ལོ་སོ་མ་བཀྲ་ཤིས་བདེ་ལེགས། ཉེ་ཁྲེ་ཀེ་དར་ཚང་མ་ཏེ་ནེ་ང་བཀྲ་ཤིས་ཡིན་ཆོག་ན་ཁྲེ་ཀེ་དར་ཆུང་ངུན་ཡིན་འགྲོ་ཆེན་མོ་ཡིན་འགྲོ་ཀ་རོ་ཡིན་འགྲོ་སྟོང་30 ཡིན་འགྲོ་ 40 ཡིན་འགྲོ་ལག་ 5 འགྲོ་ལག་ 10 ལ་ཆོག་ག་ན་ཨ་ལག་ཨ་ལག་གོ་ཏི་ཡོད་ཀྱོག་ཏེ་འདི་ཀུན་ད་མ་ན་ང་རུ་ཀེ་ཤང་ཅོས་སེ་མཉམ་པོ་ཡ་ལེ། ཏེ་ནེ་ཅི་ལ་ཞིག་མཛད་ནང་ངེ་ཞེ་མ་ན་ཀུན་སློང་བཟང་པོ་ནང་ཏེ་ནེ་ང་རང་པེ་ནེ་མ་ན་མ་བསམ་པ་ལ་ཕན་ཐོགས་པ་ང་ཟུག་ཞིག་ཡུལ་ལ་ཕན་ཆ་ཞིག་འདུག་བ། ཡུལ་རིག་ཅོ་ན་ཡུལ་ལ་ཕན་ཆ་ཞིག་ཕན་ཐོགས་ཤིག་ཆ་བ། ཡུན་རིང་མོ་འཚོ་ཆ་ཞིག་ཆ་བ། ཏེ་ཀུན་ཐུགས་བསམ་ཐུགས་སྣང་སལ་ན་ནི་ངེ་ཞ་ཚང་མ་ཐུགས་རྗེ་ཆེ་བཀའ་དྲིན་ཆེ་ཞུས་བཏང་སེ་མཉམ་པོ་མཉམ་པོ་ཡ་ལེ། ཏེ་ནེ་ངེ་ཞ་མ་ན་བར་ཏེ་མེན་འདུག་ཀུན་སློང་བཟང་པོ་ན་ངེ་མ་མཛད་དགོས་ཤེས་ཁག་ཅན་ཡིན་ཆ་འདུག་བསམ་མ་རག་ཡ་ལེ། ཏེ་ཡང་ང་ཡོང་མ་རི་ཁྲོ་རལ་ཏེ་ཡོང་ཧྲིད་ཅེས་ཡིན་ནོག། ང་རང་པེ་ནེ་ཐོབ་ན་འགྲིག། བ་ཀི་དོ་དེ་ཁ་ཅ་ཡ་ཡུ་ར་གྲྭ་པ་གྲོ་པའི་སོམ་པ་འགྲིག་དེ་ཁ་ཅ་ཡ་ག་ཟེར་ཁན་ཅིག་ཡོང་མ་གོ་ཟེར་འོ་ཐུགས་སྣང་སལ་ཟེར་རུ་གེ་ཤིན་བ་ཀི་ཡང་ང་ཅང་ང་ངེ་ཅ་ཁྲི་ཀེ་དར་ཚང་མ་བར་ཏེ་མེན་ངེ་ཅ་ཚང་མ་ཏེ་ནེ་ལོ་སུ་མ་བཀྲ་ཤིས་བདེ་ལེགས་པོ་ཞུ་སེ་ཉམ་པོ་ཉམ་པོ་ཏེ་ནེ་ནི་ཡང་ནོར་འཁྲུལ་ཡོད་ན་དགོངས་པ་སལ་ལ་ཛད་ཇུ་ལེ། ཡ་ཏེ་ནེ་ནི་ཡང་ནོར་པ་འཁྲུལ་པ་ཚིག་རེ་བདེ་མོ་མེད་འགྲོ། ཏེ་ནེ་ང་ཐུགས་དགོངས་པ་མ་ཚུང་ཐུགས་ཁྲེལ་མི་ཏེ་ནེ་ཁ་གང་དམ་པོ་དྲ་གང་མི་ཕོག་ཟེར་རང་ཏེ་ཙོགས་པ་སོང་པ་སང་ན་ཏེ་ནེ་ཨི་ཟུག་ཞིག་ག་ཡང་མི་ཡང་ཕོག་ཧྲི་ཅེས་ནོག་ཏེ་ཉན་ཐོང་པོ་ངེ་ཅ་ཚང་མ་སབ་སི་ཀ་རབ་མཛད་ཤེར་མཛད་ཁན་ཚང་མ་ཐུགས་རྗེ་ཆེ་བཀྲ་ཤིས་བདེ་ལེགས། ཡ་ཇུ་ལེ། ཏེ་ཚང་མ་བཀྲ་ཤིས་བདེ་ལེགས་བཀྲ་ཤིས་ཅིག་གྱུར་ལགས་ཤིག་དགའ་བའི་རྟེན་འབྲེལ་འདི་སྐྱིད་པའི་ཉི་མ་ཤར་ཅི་ཡ་ལེ། ཏེ་ནེ་ང་ཞའི་འགྲུབ་ཡིན་སེ་ཕ་ཡུལ་པོ་ངེ་ཅ་གཟིགས་འབུལ་ལ་ཕུལ་ལེད། ཡ་ནམ་ཁ་ར་ཁོ་རེག་འདུག་ཡ་ཨེ་ཀེ་ན་རི་རི་སོ་མཐོན་པོ་ནོ་དི་དི་འོན་ཤོག་པོ་ན་དི་འུ་ལྷ་ཏོ་ནོ་ང་ཞའི་ཡུལ་ལྟ། ཡ་ཏེ་ནེ་ཡུལ་ཆེས་སྐོར་ལ་ཙ་པིག་ཞིག་ཚིག་གསུམ་ཞུས་བཏང་ན་ཡུལ་ལྟ་སྔན་མ་ཁྱོང་ཁག་ཟེར་ནོ་ཕྲུ་གུ་ལོ་8་པེག་བཏང་སེ་ཧ་ནུ་ན་ཁྱོང་ཁག་ཟེར་དུག་ཀ་ནི་ཡ་ལེ་སྤེ་ར་ཤ་ཚོ། ཏེ་ནེ་འགྲུབ་ཡིན་སི་ལ་རྩེ་ག་ཏེ་ནེ་ཁོང་རང་སི་དུག་ཁག་ཟེར་ཙོགས་ད་ཡང་འགྲུབ་ཡིན་ལ་ཆ་ཆ་མེན་ཟེར་ཨ་བྲག་བཟང་བཟང་དཀྱིལ་ལ་ཤུག་པེག་ཡོད་ཡ་ལེ། ཤུག་པ་མ་ན་ཁོང་ཏེ་ག་ཁྱུང་ཡེ་བ་བ་ཁྱུང་ཡེ་ཟེར་ཆེན་པ་ཡ་ལེ། དག་ས་ལ་ཁོ་རང་འདི་གི་ང་ཅི་ཡུལ་ལ་དག་ས་སྐྱོད་ནི་ན་ལ་ལྷ་པ་ཁོ་རང་བཞུགས་སང་ཡོད་ཡ་ལེ། ཏེ་ནེ་ཡོད་ཅི་ཉན་ཐོང་བུ་ཡོད་ད་ན་འདི་གི་ཡ་ཅེ་ཅི་བཞུགས་ཟེར་ན་ད་དགུན་ཁ་བ་དཀར་པོ་ཡ་ཅི་ད་མེ་རིག་ད་ད་ཅི་ཟེར་སོང་བ་ལེ། ཤིང་རུ་ལི་དུད་པ་དང་སེ་ཟེར་ན་མ་འགྲིག་ཏེ་ནེ་དུད་པ་རིག་ད་འདི་ཟུག་ཅོན་མི་ཚེ་བུ་ད་ནོག་ཡ་ལེ། ད་སྔན་མ་ཉིན་ལོ་ཆོས་སྲིད་ཟེར་ཆོས་བཟང་སིལ་ཅེ་མ་དང་དེ་རིང་ཙ་པིག་ཞིག་ཡང་མགོ་རེ་རེ་ཡིན་ན་བསམ་བསམ་རེ་ཚོར་ཆ་རག་ཡང་བི་ཌིའོ་ཀྱང་ཡིན་ཞ་སྨད་དེ་མེན་སྟོད་དེ་ཡང་མེན་སྨད་དེ་ཡང་མེན་ལེ། སྔན་མ་ཉི་མ་ལོག་སེ་ཟེར་ཆོས་ཡོད་ཅེ་ཆོས་སིལ་ཅེན་ཡ་ལེ། དེ་ཡིན་ཡོད་ཅེ་ཏུ་རོ་བ་རང་ས་ག་མ་ན་སོ་ཨ་ནོག་ཡ་ལེ། འདི་ཁ་ཕུ་ཅིག་ཐལ་རིག་དང་སྔན་མ་ཡ་ལེ་དག་ས་ད་དུས་ན་འགྱུར་བྱ་སོང་པ་ཁང་ཀམ་ཀམ་ཏང་སོང་སེ་ནོག་གངས་རི་ཀུན་ན་ཞུན་ཞུན་སོང་སེ་ནོག་ཡ་ལེ། ཏེ་ནེ་ཁོར་ཡུག་ཀུན་ཁྲོལ་མོ་ཟེར་ཅེ་ན་ཅི་འོ་ཟུག་ཞིག་ང་རང་མི་ཚེ་ནང་མཐོང་ཡ་ལེ། སྔན་མ་ཁ་མང་པོ་བཏང་ཅེན་ཡ་ལེ་ཡོད་ཅེ་ཀ་ཏེ་ད་ལོ་ཀུན་ཁ་ཉུང་བ་ཉུང་བ་རིག་ཅེ་བབ་སེ་ཉི་ཅེ་ཡ་ལེ། ཡ་ཏེ་ནེ་ཡོང་ཆ་སེ་དུས་ཀུན་ནེ་ང་ཞའང་ཏེ་ནེ་ཀ་མི་ཊི་ཧལ་ཟེར་ར་ཙོགས་ཧས་པ་ཏལ་ཟེར་ར་ཙོགས་པན་ཅ་ཡད་གར་ཟེར་ར་ཙོགས་ཏེ་ན་ཙོགས་ལ་ཕོན་ཀ་ནེག་ཊི་བི་ཊི་ཟེར་ར་ཙོགས་ཏེ་ན་ཙོགས་ལ་ཊ་ཝར་ཟེར་ར་ཙོགས་ཏེ་ན་ཙོགས་ལ་ཧ་ལི་པེད་གོ་རོན་ཀུན་ན་ཀི་ལེར་ཆ་ཆ་ནོག་ལེ། ཏེ་སྐོར་ལ་པྲོབ་ལེམ་ཀུན་ཡོད་ཁན་ཚང་མེད་ཁན་ཆེན་ཚ་པའི་རེ་བ་ནི་ཡ་ལེ། སུ་ཀུལ་ཀུན་ན་མགྱོགས་པ་སང་མགྱོགས་པ་འགྲུབ་ཡིན་སེམས་ཚེ་རེ་བ་ནི་ཡ་ལེ། ཏེ་ལོ་སོ་མ་ཏེ་ནེ་ངེ་ཞ་ཙམ་ཞིག་ཕྱག་ལས་མཛད་ཁན་ཚང་མ་ཇུ་ལེ་ན་ས་ལམ་པོ་དག་ས་ངའི་བཀྲ་ཤིས་བདེ་ལེགས་ཞུས། ཡ་ལེ། ཏེ་ནེ་ཉམ་པོ་ཉམ་པོ་ང་ཡང་ཞུ་གོ་ཆ་འོ་སྤེག་ཅི་ཡོད་ཟེར་ན་ཁ་ཚེ་ཨེག་སེན་སྔན་མ་ཨེག་སེན་ན་བི་སབ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་ཞུས། ཏེ་ནེ་ཨེག་སེན་གཉིས་པ་ཨ་ཟུ་བཟང་པོ་སབ་ཉེ་རང་ལོ་སོ་མ་བཀྲ་ཤིས་བདེ་ལེགས་པོ་ཞུས། དག་ས་ཡང་ཨེག་སེན་སབ་བཞུགས་སེ་ནོག་ཁོང་མཚན་པོ་མ་ན་ང་བརྗེད་ཡ་ལེ། ད་སོ་རི་དག་ས་རང་བཞུགས་སེ་ཡོད་ཁན་ཀོ་ན་སི་ཡ་བཞུགས་སེ་ཡོད་ཁན་ཉེ་རང་ལོ་སོ་མ་ལ་བཀྲ་ཤིས་བདེ་ལེགས། ཉེ་རི་ནང་ཚང་ལ་བཀྲ་ཤིས་བདེ་ལེགས་ཞུས། ང་ཅ་བླ་མའི་སྒོ་སྡོམ་དང་ཙ་པིག་ཙ་པིག་མ་འགྲུབ་པ་ནོག་ཏེ་ནེ་ཡོང་ཆ་སེ་དུས་ཀུན་ན་འདུག་ཀུན་ང་ཅ་དཀའ་ལས་ཀུན་སེལ་ལེན་ཙམ་པའི་ཉེ་རི་ཆགས་ནོག་ཉེ་རང་ཕར་ལ་ཞང་ང་བཏང་ནང་ཐོན་ན་བཏང་ནང་རིང་ང་བཏང་ནང་ཏེ་ནེ་ཨེག་སེན་སབ་ཉེ་རང་ཏེ་ཉམ་པོ་ཉམ་པོ་ཏེ་ནེ་ངེ་ཞའི་བ་བུ་ཡིན་འགྲོ་ཇ་ཡིན་འགྲོ་ཡ་ལེ། ཏེ་ནེ་ཙམ་ཞིག་ཉེ་རང་ཌི་པཱརޓ་མེནཊ་ཕྱག་ལས་མཛད་ཁན་ཚང་མ་ང་བཀྲ་ཤིས་འཛིན་ཡུ་ཊུབ་པའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུས། ང་ཅ་སྒོ་སྡོམ་པོ་ཏེ་ནེ་ལམ་པོ་ན་གཅིག་ཡོན་ཏན་པོ་ན་གཉིས། ཏེ་ནེ་ཟིང་ཡུ་ར་ཁོ་སྔན་མ་ང་པི་མེ་མེ་ཙ་ན་ཅོན་ཆ་ནོག་དག་སང་ཅོན་ཆ་ནོག་ཐོ་རེ་མ་ན་མི་གྲོང་གྲོང་ཚག་པ་ཅོན་ཆ་ཆ་ནོག་ཏེ་ན་ཙོགས་ཤིག་ཡིན་ཆ་འདུག་བསམ་པ་ང་ན་བསམ་ཚུལ་ཅིག་བཤད་དེ་ཡིན། ཏེ་ན་ཙོགས་ལ་ང་ཅ་འོ་མང་ན་ཨ་ཚུགས་པའི་དྲ་འབྲེལ་པོ་བིངས་སེ། ཏེ་ནེ་མང་རྒྱུ་པ་ཨ་ཞང་འགྲོ་དོན་ཟེར་འདུག་པ་ད་ང་ཁོང་མཚན་པོ་བརྗེད་སོང་ཡ་ལེ། ཏེ་ནེ་ཁོང་ང་ཐོབ་སེ་འདུག་ཟེར་ཁན་ཅིག་ཚོར་ཡ། ཏེ་ཉེ་རང་བཀྲ་ཤིས་བདེ་ལེགས་ལོ་སོ་མ་ཡོང་ཆ་ཤེས་ནི་ལོ་ཡ་ན་ང་ཅེ་འོ་མང་ན་ཞིང་ཆ་ནེ་ལམ་པོ་ར་ལ་ཀུང་དོའི་ལམ་པོ་མགྱོགས་པ་སང་མགྱོགས་པ་འགྲུབ་ཡིན་བསམ་སེ་ཉེ་རང་བསམ་དོན་འགྲུབ་ཤིག་ཟེར་རེ་ཉེ་རང་བཀྲ་ཤིས་བདེ་ལེགས་ཞུས་སེ་ཡིན། ལོ་སོ་མའི་བཀྲ་ཤིས་བདེ་ལེགས་པོ་ཉེ་རང་ཞུ་ཅན་པིན་དེ་ཨ་ཙབ་ཤིག་གོར་ད་ཉེ་རང་མར་མ་ཐུག་མཇལ་དར་ཞིག་གོ་རེ་མཇལ་ཆ་པིན་པ་ང་ཡུལ་ཁ་བ་ཅན་ཅིག་ཡུལ་ཅིག་རི་སྟོད་མཐོན་པོ་ཞིག་ཡ་ཁ་བ་ཅན་ཅིག་ཡོད་ཀྱག་ཁོ་ད་ཡུལ་ས་ཆ་ཐག་རིང་ཞིག་ནོག་ཏེ་གཤམ་ན་ཡུལ་ས་ཆ་ཐག་རིང་ཞིག་ཡུལ་ཅིག་འགྲུབ་ཡིན་ནོག་ལམ་མེད་ཚེ་ཡུལ་ཏེ་ནེ་མ་ན་ཕོན་ཀ་ནེ་ཀྲུ་ཀྲུ་རྒྱ་ལིག་མེད་ཁན་ཡུལ་ཅིག་ཏེའོ་སོང་པ་སང་ང་ཞའི་ལམ་པོ་འོ་དོ་ར་ལ་ཀུང་ན་ཞིང་ཆ་ལམ་པོ་གང་འགྲུབ་ཤ་ན་ཏེ་ནེ་ང་ཅ་ཡང་ཉེ་རང་ཡི་གེ་ཐུགས་རྗེ་བཀའ་དྲིན་ནི་ག་མགྱོགས་པ་འགྲུབ་ཡིན་བསམ་སེ་རེ་བ་ནང་ མ་ན་རེ་བ་ཆེན་མོ་མི་མང་སི་ཀའང་རེ་བ་ཡོད་ནོག། ཏེ་ནེ་ཁྲི་ཀ་ད་ཉེ་རང་ཉེ་ཞ་ཉིས་ཡོད་ཀྱག་སོ་ཉིས་ཀ་ལ་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུས། ཏེ་ནེ་ཡོང་ཆ་སེ་ན་མགྱོགས་པ་སང་མགྱོགས་པ་ང་ཅེ་འོ་དེ་ལམ་པོ་རང་འགྲུབ་ཤ་ན་ཏེ་ནེ་ང་ཅ་ཤི་ཤི་ལ་སིང་གེ་ལ་ཁྱུ་པ་ལ་བར་མི་ལ་ཀུན་ནེ་སྐལ་བ་བར་དུ་སེལ་ཆ་ཞིག་ནོག། ཏེ་ནེ་ང་ཅའང་འདི་ཀུན་ནེ་ཀ་དར་ཁོལ་ཀུན་ཏུས་ཏུས་སི་ཀ་ལེབ་ཨིན་སམ་སེ་ཡོང་ཆ་སེ་ན་ལོ་གསུམ་མའི་ནང་དེ་ཀུན་འགྲུབ་ཨིན་སམ་སེ་རེ་བ་ཨིན། ཡ་ཇུ་ལེ། དེ་ཡང་ནོར་བ་འཁྲུལ་པ་ཡོད་ན་ཏེ་ནེ་ང་དགོངས་པ་སལ་ལ་མཛད། ཇུ་ལེ། བཀྲ་ཤིས་བདེ་ལེགས།